በስመ አብ ወወልድ ወመንፈስ ቅዱስ አሐዱ አምላክ። አመ 14 ለሰኔ በዛቲ ዕለት ኮኑ ሰማዕተ ቅዱሳን አባ አክራ ወዮሐንስ ወአብጥልማ ወፊልጶስ። ወዝንቱ ቅዱስ አክራ ኮነ እምሰብአ ሀገረ ይምንሁር እምደቡበ ግብፅ። ወሀለወ ሎቱ እኅው ዘስሙ ፊልጶስ ወብዑላን እሙንቱ። ወተሰናአዉ ምስለ ክልኤቱ ቀሳውስት እለ ስሞሙ ዮሐንስ ወአብጥልማ ከመ ይኩኑ ሰማዕተ። ወበጽሑ አርባዕቲሆሙ ኀበ ሀገረ ቀርጥስ ወተአመኑ በእግዚእነ ኢየሱስ ክርስቶስ ሎቱ ስብሐት በቅድመ መኰንን። ወመኰንንኒ አዘዘ ይንድፍዎሙ በአሕጻ ወኢለከፎሙ አሕጻ ምንተኒ። ወካዕበ አዘዘ ያንድዱ እሳተ ወይደይዎሙ ውስተ እቶነ እሳት ዘይነድድ ወገብሩ ቦሙ ዘንተ። ወእግዚእነ ፈነወ መልአኮ ወአድኀኖሙ። እምድኅረ ዝ አዘዘ ይእስርዎሙ ውስተ ዘነበ አፍራስ ወይስሐብዎሙ እምሀገረ ቀርጥስ እስከ ሀገረ ይምንሁር ወገብሩ ቦሙ ዘንተ። ወባሕቱ ኢበጽሖሙ ሙስና ምንተኒ። ወእምዝ አዘዘ ከመ ይምትሩ አርእስቲሆሙ በሰይፍ ወአውፅእዎሙ አፍአ ሀገረ ይምንሁር ወመተሩ አርእስቲሆሙ። ወመጽኡ ሰብእ እምሀገረ ጻ ወነሥኡ ሥጋሁ ለቅዱስ አባ አክራ ወሐነጹ ሎቱ ቤተ ክርስቲያን ሠናይተ ወአንበሩ ሥጋሁ ውስቴታ ወአስተርአዩ እምኔሁ ተአምራት ወመንክራት ዐበይት ብዙኃት። ወከማሁ ለእሉኒ ሠለስቱ ቅዱሳን ፊልጶስ ወአብጥልማ ወዮሐንስ ነሥኡ ሥጋሆሙ ሰብአ ሀገረ ይምንሁር ገነዝዎሙ በአልባስ ሠናያን ወሐነጹ ሎሙ ቤተ ክርስቲያን ሠናይተ ወአንበሩ ሥጋሆሙ ውስቴታ ወኮነ እምኔሆሙ ተአምራት ወመንክራት ዘአልቦ ኍልቆ። ስብሐት ለእግዚአብሔር ኪያነኒ ይምሐረነ በጸሎቶሙ ለእሉ ቅዱሳን ለዓለመ ዓለም አሜን። ሰላም ለአብጥልማ ወፊልጶስ አብያጽ ዮሐንስ ወአክራ ዘደቡበ ግብፅ አመ ቆሙ ለስምዕ በዐውደ መኰንን ስሑፅ እግዚአብሔር ባልሖሙ እምዘይሠርር ሐጽ ወአድኀኖሙ ካዕበ እምእሳት ብቁፅ።